ସାଙ୍ଗମାନେ କଣ କରୁଛ? ପାଠ ପଢୁଛ? ମୁଁ ହେଲେ ପାଠ ପଢୁଛି। ମୋ ନାଁ ହେଲା ଶିବଶଙ୍କର ଆଉ ସିଦ୍ଧାନ୍ତ। ମୋର ସ୍କୁଲ ନାଁ ହେଉଛି GUPSA ବ୍ଲକ କଲୋନୀ କନିସ୍। ଆଜି ମୁଁ 2 କ ପଣିକା ଡାକିବି, ତମ ସାଙ୍ଗେ ଗାଇବ। 2 ରୁ 12 ପର୍ଯ୍ୟନ୍ତ ପଣିକା ଡାକିବି, ତମେ ମୋ ସାଙ୍ଗେ ଗାଇବ। ଚାଲ ଆରମ୍ଭ କରିବା। 2 1 2, 2 2 4, 2 3 6, 2 4 8, 2 5 10, 2 6 12, 2 7 14, 2 8 16, 2 9 18, 2 10 20। ସାଙ୍ଗମାନେ ଏବେ ମୁଁ 3 କ ପର୍ଯ୍ୟନ୍ତ ଡାକୁଛି। 3 1 3, 3 2 6, 3 3 9, 3 4 12, 3 5 15, 3 6 18, 3 6 18, 3 7 21, 3 9 24, 3 9 27, 3 10 30। ସାଙ୍ଗମାନେ ଏବେ 4 କ ପର୍ଯ୍ୟନ୍ତ ଡାକୁଛି। 4 1 4, 4 2 8, 4 3 12, 4 4 16, 4 5 20, 4 6 24, 4 7 28, 4 8 32, 4 9 36, 4 10 40। ସାଙ୍ଗମାନେ ଏବେ 5 କ ପରୀକ୍ଷା ମୁଁ ଆରମ୍ଭ କରୁଛି। 5 1 5, 5 2 10, 5 3 15, 5 4 20, 5 5 25, 5 6 30, 5 7 35, 5 40, 5 8 40, 5 9 45, 5 10 50। ସାଙ୍ଗମାନେ ଏବଂ 6 କ ପରୀକ୍ଷା ଆରମ୍ଭ କରୁଛି। 6 1 6, 6 1 6, 6 2 12, 6 3 18, 6 4 24, 6 5 30, 6 6 36, 6 7 42, 8 48, 6 9 54, 6 10 60। ସାଙ୍ଗମାନେ ଏବେ ମୁଁ 7 କ ପରୀକ୍ଷା ଆରମ୍ଭ କରୁଛି। 7 1 7, 7 2 14, 7 3 21, 7 4 28, 7 5 35, 7 5 35, 42, 7 7 49, 7 8 56, 7 9 56, 7 9 60, 7 9 60, 7 10 70। ସାଙ୍ଗମାନେ 8 କ ପରୀକ୍ଷା ଡାକୁଛି। 8 1 8, 8 2 16, 3 24, 8 4 32, 8 5 40, 8 5 40, 6 48, 8 7 56, 8 7 56, 8 8 6 64, 8 9 72, 8 9 72, 8 10 80। ସାଙ୍ଗମାନେ ଏବଂ 9 କ ପରୀକ୍ଷା ଡାକୁଛି। 9 1 9, 9 2 18, 9 3 2 7 27, 9 4 36, 3 6 36, 9 5 45, 9 7 54, 9 7 63, 8 72, 9 9 81, 9 10 90। ସାଙ୍ଗମାନେ ଏବେ ମୁଁ 10 କ ପରୀକ୍ଷା ଡାକୁଛି। 10 1 10, 10 2 20, 10 2 20, 10 3 30, 10 4 40, 10 5 50, 10 6 60, 10 7 70, 10 8 80, 10 9 90, 10 100। ସାଙ୍ଗମାନେ ମୁଁ 11 କ ପରୀକ୍ଷା ଡାକୁଛି। 11 1 11, 11 1 11, 11 2 22, 11 3 33, 11 4 44,
11×5 = 11×6 = 66, 11×7 = 77, 11×8 = 88, 11×9 = 11×10 ସାଙ୍ଗମାନେ ମୁଁ 12 କ ପରୀକ୍ଷା ଆରମ୍ଭ କରିଛି। 12×1 = 12, 12×2 = 24, 12×3 = 36, 14×48, 12×5 = 60, 12×5 = 60, 12×6 = 72, 12×7 = 84, 12×8 = 96, 12×9 = 108, 12×10 = 120। ସାଙ୍ଗମାନେ ମୋ ଭିଡ଼ିଓଟି କେମିତି ଲାଗିଲା? ଭଲ ଲାଗିଲେ ଲାଇକ୍ କରିବେ ଆଉ ସେୟାର କରିବେ ଆଉ କମେଣ୍ଟ ବକ୍ସରେ କମେଣ୍ଟ ବି କରିବେ। ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କର ଆଉ ଆମମାନଙ୍କୁ ଆଗକୁ ନିଅ। ସାଙ୍ଗମାନେ ମୋ ପାଇଁ ଚକୋଲେଟ୍ ନେଇକି ଆସିବ। ବାଏ ବାଏ। ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କର। ସବସ୍କ୍ରାଇବ୍ କର।